መርሐባ ብኩም ወደለ ዲብ ሀሌኩም ቀድረ ሰላመት ነከበቶ ሓይሳም ወሓይሳት መተቅበለት ናይ እላ ሰዓት አክባር ትግሬ እግል ቀድምኩም ቱ። ሰልፍ ለዐበይ ርእስ ለአክባር እቡ እግል ነአስተብዴ። ዲበ መንጉድ ወራታት ወጠንየት ሕዛት እህትማም እግል ልትሀየቦ መትፋቀድ ቀደመ። ዐረዛ በርናምጅ ደሪስ ወድረሶት ተሐመድ ሂራር ሰጅል ክም ሀለ ሸረሐ። ተብርዓት ኤሪትሪን ስካን እስራኤል ለአተላለ ክም ሀለ ተአከደ። ሱርያ ፍንጌሃ ሸፍ ለአተላለ ክም ሀለ ተሸረሐ። ናይጄርያ ሓለት ኢመስኩበት ሰበብ እተ ክም ህሌት ተአመረ። ኮሎምብያ ዳፍዖተ መከደራት ገብእ ክም ሀለ ሸረሐ። ተፋሲሉ እግል ንትዐዴ፣ እት ምዴርየት ድባርዋ እዳረት ደዋይሕ ሽኬቲ ለትትረከብ ወጠንየት ሕዛት ምን ክስሐ ወሳከት ሕሩቅ እግል ትግባእ መራቀበት እግል ትግባእ እተ ስካን ላከው። እቶም እግል ኤሬና ተሀበዋ ሐብሬ፣ እብ ብዝሔ ሐረከት መካይን ምን ወእስክ አስመረ ድባርዋ መንደፈረ ለልትረእቱ ድዋራት መንጉዳ፣ ገሌ አንፋር እብ መስኡልየት እንዴ ኢለአገርሶ ወሳከት ለክፎ እቱ ክምሰለ ለውእሊ ህኒ ዲብ ሐይዋናት ወዒን ማይ ክስሐ ሰብብ ሰበት ሀላ፣ ለትከስሳ ጀህት መትሐሰር እግል ቲደቱ ላከው። መስኡል እዳረት ደዋይሕ ሽኬቲ አሰይድ መሓሪ ደባስ እብ ተረቱ፣ ሸዐብ ወሸቃለ ሕኩመት ዲብ ዮም 10 ፋብራይር እበ ሰርገለወ ኬዋ፣ እት ሐንቴ ክብሪ ለትለከፈ ዝያደ 4 ኩንታል እንዴ ጀምዐው ክም አንደደው እት ለሐብሮ፣ መጥመጦር እሊ፣ ሕፍዘት ርዝቅ ጠቢዐት ዳፍዖት ክስሐ መትሐሰር እግል ልትሀየቦ ትወሳ። ሙዲር ምዴርየት ድባርዋ አሰይድ ፍረ ወንጌል ተክለሃይማኖት ሄኒ፣ እት ጽልመት ለትትለከፍ ወሳከት ዲብ መደት ከረም እባ ልትከሬ ወሓይዝ ዲብ ዒን ማይ እንዴ ተሓበረ ዲብ ዓፍየት ምጅተማዕ ተእሲር ሰበት ሰብብ፣ ሙታብዐት እግል ትግበእ እተ አትፋቀዳ። ስካን እቡ ታማ ለህለው ወራታት እግል ለአተላልወ ህይ ንፋና። እት ምዴርየት ዐረዛ በርናምጅ ደሪስ ወአድረሶት እግል አዳቀቦት እባ ገብአ ጅህድ ለትትናየት ፍገሪት ትትረከብ ምኑ ክምሰል ህለ ሸረሐ። ዲብ ዮም 6 ፋብራይር ዲባ ገብአ ጌማም መስኡል መክተብ ተዕሊም ዲባ ምዴርየት ሙደርስ ተስፋ ህይወት ወልደገርጊስ እት ሰነት ድራሰት እት ዐግሎ ተዕሊም ምነ ሀለው ሐድ 20,000 ደረሳይ ዲብ አወላይ ሴሚስተር ቅያስ ነጃሕ ዝያድ 87 ምን ምእት ክምሰል ዐላ፣ ምስል ናይ ደዓም እት ልትርኤ ሄኒ እብ 8 ምን ምእት ክምሰል ዜዳ ሐበራ። ሪም መዳርስ እግል ባልሖት ምስል ሸዐብ እብ መትፋሃም ክልኤ ናይ አወለይት ደረጀት፣ ሐቴ ናይ ምግበይት ደረጀት ወሰለስ ሄኒ ራውዳት ክምሰል ከሰተ ወለ ለትሐመድ ፍገሪት ክምሰል ረከበ ምኑ ወደሐ። እት ፈርዕ ውዛረት ተዕሊም አቅሊም ግብለት መስኡል ውሕደት አሳስያይ ተዕሊም ሙደርስ ተወልደ አብርሃም እብ ተረቱ፣ እግል ደረሰ ሳምናይ ወ11 ፈስል ልትሀየብ ለሀላ ውሱክ ተዕሊም ክምሰሉመ፣ ዲብ ሰደይት መንበሮ መደርሲን እብ ሸዐብ ወእዳራት ለገብእ ዶር ዲብ በርናምጃት ደሪስ ወድረሶት ተረት ለአገደ ክም ሀላ ሐበራ። መመቅርሃይ ሸቁል ምዴርየት ዐረዛ አሰይድ ምንግዝ ምክኤል ሄኒ፣ መትነፍዖት ተዕሊም ዲብ ምጅተማዕ እግል ዓበዮት እበ ኦሮ እንክር አብካት ተዕሊም ለኢረክቦ መዋጠኒን እግል ኢለህሉ ሄኒ እበ ብዕድ እንክር ሸዐብ ወእዳረት ዲብ መጦር ውዛረት ተዕሊም እንዴ ገብአው ክምሰል ሸቁ አከዳ። መሽተርከት እብ ተረቶም ዲብ መአሰሳት ረውደት ወእብትዳእየት ለልትርኤ አሳስያይ መጋድዕ ሕሉል እግል ልትባሰር እግሉ፣ አካን ረዪም እንዴ ጌሰው ደርሶ ለሀለው መሕገዞም እግል ልርሄ ሄኒ መባደረት እግል ልትነሰእ ፋነው። ምዴርየት ዐረዛ ምን ረውደት እስክ ካልአይት ደረጀት እብ ጃምዕ 21,381 ደረሳይ ሀለው። ጀለት ኤሪትሪን ስካን እስራኤል እግል ሰደይት ዓይለት ሹሀዳ 77,644 ዶላር፣ እግል መራይት ዓይለት ሹሀዳ 34,560 ዶላር፣ እግል ምስኩናም ምሔርበት ሄኒ 54,960 ዶላር፣ እብ ጃምዕ 167,164 ዶላር አሜሪካ ትበረዐው። ዲብ ዮም 8 ፋብራይር እተ ወደው እጅትማዕ፣ ዲብ ሰነት 2019 ለሰርገሎ ወራታት ሐቆላ ጌመማ በርናምጅ ሽቁል ሰነት 2020 ሰተታ። ለመዋጥኒን ደንጎባ መርዒት ምስኩናም ወዓይለት ሹሀዳ እግል ሕኩመት ሌጠ ለልተረክ ዳይ ሰበት ኢገብአ፣ መቅደረቶም ለሳምሓ ዶር እግል ለአግዱ ዱሉያም ክምሰልቶም እብ ደማን ክምሰል አከደው። እብ መናሰበት 30 ሰነት ዝክረት ዐመልየት ፈንቅል ሄኒ ዲብ ሸዐብ ወሕኩመት ኤሪትርያ ልእከት አሰናይ ሓለፈው። መስኡል ሽኡን ተንፊዚ ሰፋረት ደውለት ኤሪትርያ ዲብ እስራኤል አሰይድ ሰለሙን ክንፈ እት አስመዐ ከሊመት፣ ክመ እት መደት መዳፍዐት ዲብ መርሐለት ሰላም ወዐማርመ መትነዛም እንዴ አተረደው ክምሰል ከድሞ ንየቶም አከዳ። መሕበር ወጠን ሸባባት ወደረሰ ኤሪትርያ አዋልድ አንሳት ዲብ ኩሉ መጃላት ተረት ዛይደት እግል ለአግድያ ለለአተቅድረን መቅደረት እግል ልርከበ እበ ሰተተዩ በርናምጅ፣ ምን ኩሉ ምዴርያት ለትፋገረው 50 አዋልድ አንሳት ሸቃለ ተእሂል ሀባ። ለምን ዮም 5 እስክ 7 ፋብራይር ለአተላላ ተእሂል እግዳ ዲበ ስታት ወጌማም በርናምጃት ሽቁል ለረከዘ ዐላ። ልክነ ዲብ ሀላ ለመሕበር ፈዛዐት ሰደይት ወጠንያይ ፋክቱር ወናይ ሕበር ፈሀም ዲብ ሸባባት እግል ልስበቅ ወተእሪክ ወጠንያይ ሰዋልፍ እግል ሊዚድ ለአመመት መሓደረት ምን ዮም 4 አስክ 9 ፋብራይር ነዘመ። ለምን ኩሉ ምዴርያት ለትፋገረያ 56 አዋልድ አንሳት ለልትረከቦ እቶም ዝያድ 100 ደረሳይ ካልአይት ደረጀት ለሻረከው እቱ መሓደራት፣ ወጠን ወወጠንየት፣ ታክያት ወጠንየት፣ ወሲቀት፣ መዕነት ስያደት፣ ስያሰት ወብዕድ ለሸምል ዐላ። እምበል እሊ፣ እግላ ተእሂል ነሰአው ሸባባት ዲብ አዳቀቦት ጀብሀት ከልፍየት ወህውየት መሕበር ወጠን አዋልድ አንሳት ኤሪትርያ፣ ክምሰልሁመ እት አህምየት ተዕሊም እቱ ለረከዘ ሲሚናራት እብ ሰክሬተር ጀብሀት ሸዕብየት፣ መስኡል ፈሬዕ ውዛረት ተዕሊም ወመስኡለት መሕበር ወጠን አዋልድ አንሳት ኤሪትርያ ተሀየባ። ሓይሳም መተቅብለት አክባር ዐድ እትለ ተምም ሀላ፣ ሐቆለ መትዐደይት አክባር ካርጅ። ዴሽ ሕኩመት ሱርያ ዲብ ዮም 9 ፋብራይር እት ቅብለታይ ምውዳቅ ጸሓይ ዐዱ እበ ወደዩ ህጁም ሐምስ ዐስከሪ ትርክ ቀተለው። እታ ዲብ አቅሊም እድላብ ዲበ መርከዝ ዐስከሪ እበ ጀረ ህጁም ክልኦት ብዕዳም ሐምስ ዐስከሪ ክምሰል ተሓከረውመ ሰብ ሰልጠት ደፋዕ ቱርክያ ሸርሖ። ዴሽ ሱርያ እታ ሐልፈየ አምዔላት ቅሩብ ዲብ ሕድ ለሸቢህ ድዋራት እበ አጅረዎ ህጁማት ሰማን አንፋር ዴሽ ትርክ ክምሰል ቀተለው ለልትፈቀድ ቱ። ትርክ ናይላ አወላይ ህጁም ረድ ፍዕል ክምሰል አጅሬት ለሐበረው ተቃሪር፣ አዜመ ሕድ ለሸቢህ ምስዳራት እግል ትንሳእ ክምሰል ቀድር ለሐብሮ። ምን አሳስ እሊ፣ ዲበ ፍንጌሀን ለሀላት ፍንጌር ዕስክርየት ዝያድ እግል ኢትትከይለም መሐልሊን ፈርሆቶም ሸርሖ። ዴሽ ሕኩመት ሱርያ እበ ወድዮ ለሀለ ዐመልያት ዲብ ሐንቴ መራቀበት ሱልሃም ለዐላ ብዙሕ መደይን ወዐዶታቱ ክምሰል ሰለበ ወእግል ዐመልየት ለአተላልዮ ክምሰል ሀላ ልትአመር። እግላ ዴሽ ሕኩመት ሱርያ ወድዮ ለሀለ ዐመልያት ለተዓርድ ትርክያ፣ ዲብ ሕዱድ ዴሽ ብዙሕ ተሻክት ክምሰል ህሌት መተቅብለት ናይለ ድዋር ለአፍህሞ። ትርክ እብ ሰበትላ ዲብ አቅሊም ግብእ ለህሌት ዐመልየት ዕስክርየት ዕልብ ናይላ ዲብ አራዲሃ ለበይኦ ሱርይን ላጂን ዘይድ ክምሰል ሀላ እንደ ሐበረት፣ ለምስዳር እግል ተአትካርም ትትላክ ህሌት። እተ ቱርክያ ዝያድ 3.7 ሚልዮን ላጅኢን ሱርይን ክትል ህዩባም ክም ሀለው ልትአመር። ዲብ ዮም 10 ፋብራይር ዲብ ቅብለታይ ምፍጋር ጸሓይ ናይጄርያ እበ ጀረ ህጁም እብ ውሕዱ 30 ነፈር ክምሰል ቀተለው ሸረሐ። ለእት አቅሊም ቦርኖ ለጀረ ህጁም አስክ እላ ዕልቦም ለኢደላ ብዝሓም አንፋር እንስ ወእጀኒት ለልትረከቦ እቶም መደንይን ልትአክተጥፎ እት ሀለው፣ ዝያድ 30 ማኪነት ክምሰል ናደየ ሸረሐ። ለህጁም እግል መዲነት ማይዲግሪ ምስል ብዕድ መደይን እተ ለትሓድድ አግዳ ክጡጥ ጽርግያ ምን ገብአ፣ እት ሐረከትላ ድዋራት ምን ወአስክ ተእሲር ዋዲ ቱ ክምሰል ሀላ ተቃሪር ለአፍህሞ። መስኡልየት ናይለ ህጁም ለነስአት ጀህት ምንመ ይህሌት፣ እተ ድዋራት ለልትሐረኮ ባኮ ሐራም እጅሩያሙ እግል ልግብኦ ክምሰል ቀድሮ ወግም ሀላ። ለሐሽም ሙሰላሕ ምን ሰነት 2009 ዲብ ቅብለታይ ምፍጋር ጸሓይ ናይጄርያ እበ አጅረዩ ህጁም፣ ዝያድ 36 እልፍ ነፈር ክምሰል ቀተለው ወዝያድ 2 ሚልዮን ክምሰል ሸዕተረው ተቃሪር መነዘመት ምጅልስ ቅራን ለሐብሮ። ሓለት ኢመስኩበት መንጠቀት ምፍጋር ጸሓይ አፍሪቃ፣ እብ ዓመት ናይጄርያ፣ ማሊ፣ ጫድ፣ ኒጀር ወቡርኪና ፋሶ ፍንቱይ እት ለህጎጌ መጽእ ክም ሀላ፣ እግለ ቴለል ምን ቅሩብ ታብዖ ለሀለው ጀሃት ለአፍህሞ። ሕኩመት ኮሎምብያ እትላ ሰነት እላ ዲብ ዔማት ኮኮይ ለገብአ 130 እልፍ ሄክታር ሐርስ ኮክ እግል ተአብዴ በርናምጅ አፍገረት። ለወራት እብ ነሐር ወአደውየት እንደ ትረሸሸት ክምሰል ሰርገለት ሰብ ማዝ ናይለ ዐድ ሸርሖ። ለሐርስ እግል አብደዮት ለገብእ መትናፍዖት አድውየት ዲብ አዳም ወድዋር መደረት ሰበት ገብእ ቱ፣ ምን ሰነት 2015 እትኩሩም ክምሰል ጸንሐ ለልትሐበር ቱ። ሓይሳም ወሓይሳት መተቅብለት ናይ ዮም ምሴት አክባር ትግረይት ዲብ እላ ታምም ሀላ። ምስል ለተለ በርናምጃት ምሴት ኬር ወበርከት።